ထၢဖၣ်ထံသိဖျိမုၢ်သယၢ် မုၢ်ကနုာ်ယီၤ ပစတၢ်လိၤလ့ဖျိအနိ ပဖျိမုၢ်ထၢအလၢခံဒိလၢထံလၢစ့ဖၢ ယမွဲအဒိတၢ်လိၣ်ဘၣ်နသံ စခရံဖျိလၢအလူစဲးထၢစးလဖးနီၤ ဘၣ်ခဒိဝံၤဒၣ် ပအိၣ်တ့ၢ်လၢအဂၤအံၤ ဘိထၢဖၣ်ဖျိမုၢ်သံလဖး ထးနဲၣ်ဒၣ်ကနံၣ်ယီၤယီၤအဂၤ ဘိကိးကၠၢ်ကၠၢ်အိၣ်အသိး ယမွဲအဒိတၢ်လိၣ်ဘၣ်နသံလၢထးပူၤလၢယွ့ဂီၤနီၤလီၤ. စးဂၤ စးဘ့ စဲးပျီစး ကွ့ကဲၣ်ဆဲးကိးကၠၢ် စးအလူကဲၣ်လၢလၢအီၤ ပထီၣ်န့ၢ်ထးယီၤ စခရံဖျိလၢအလူစဲးထၢစးလဖးနီၤ ပကဘၣ်ကွ့ဝံၤဒၣ်လၢ ကဲၣ်ပ့နီၤလီၤ. ကဲၣ်လၢအလူနီၤ မွဲလၢအီၤဘၣ်အကၠီ ပဘၣ်ထီၣ်န့ၢ်ဒၣ်မွဲယီၤလီၤန့ၣ် ပထးပူၤယီၤ ပကဖီၣ်ထီၣ်လၢခဲကဲကဲနဘျီန့ၣ် စးဂၤ စးဘ့ စဲးပျီစး ကွ့ကဲၣ်ဆဲးကိးကၠၢ် စးအလူကဲၣ်လၢလၢအီၤ ပထီၣ်န့ၢ်ထးယီၤ စခရံဖျိစးနီၤ အခီပညီအီၤဝံၤဒၣ် ရှုံးသံန့ၣ် ရှုံးသံနီၤ ပကိးလၢဖျိဂီၤစး စးကဲၣ်ပ့စး လၢခဲကဖျိနီၤ စးဂၤစးဘ့ စးဂၤစးဘ့နီၤ လၢပယီၤအခီပညီအီၤထၢဝံၤဒၣ် ရုတ်တရက် ကြောက်လန့်တပြီး ပါးစပ်မှ ပေါက်ကရ ပြောမိပြောရ ပြောခြင်းကို စးဂၤ စးဘ့ ဘၣ်ခဒိဝံၤဒၣ် စကဲၣ်ပ့စး ဂၤအဂၤ စးဂၤ စကဲၣ်ပ့စး ဘအ့ကဲၣ်ကိးဘ့ စးဂၤစးဘ့ ထၢဖၣ်မုၢ်ခါသယၢ် မုၢ်ကနုာ်ယီၤ ပစတၢ်လိၤလ့ဖျိယီၤ ပကအီၣ်ပထိးဒၣ်အလၢထံယီၤဂီၤ လၢခဲမုၢ်နွံမး ပကဒၣ်ဃီထၢလိာ်သးလၢ စတၢ်လိၤလ့ဖျိအနိလၢခဲ video လဖးန့ၣ် ထီၣ်စတၢ်.